ደለ ዲበ ህሌኩም ቃድረት ሰላመትነ ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንደ አትሌኮ አክባር እለ ሰዓት ለአቀድም እግልኩም አድም ሳልሕ ሐሪሽ ከእበ ዐበይ ርእስ አክባር። 17 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። መህረጃን ኤሪትሪን ስካን አውስትራልያ ዲብ መዲነት ሜልቦርን እብ ናይረት ገብአ። በራምጅ ሸቲል እብ ድራሰት እግል ልግባእ ሰብ ምህነት ወሰው። ምን አክባር ካርጅ፣ ክስሐ ሀዋእ ዲብ አዳም ሞት ብዝሕት ሰብብ ሀላ። ግብለት ኮርያ እብ ሰበብ ኮሮና ሐገሌ እብ ሽቅል ልትኬለም። አፍጋኒስታን ህጁማት እርሃብ አስክ እለ ይአትካረማ። ዲብ ተፋሲል አክባር ከሰልፍ ሐብሬ ህሌትና። ዮም 10 ፌብርዋሪ ዲብ መራክዝ ክልኩል አቃሊም ጋሽ ባርካ፣ ዐንሰበ፣ ግብለት ወዐንሰበ እብ ለገብአ ናይ ላቦራቶሪ ፍሑሳት 17 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ምን እሎም 15 ዲብ መራክዝ ክልኩል አቅሊም ጋሽ ባርካ በህለት፣ ሐምስ ዲብ አዴበራ፣ ሐምስ ዲብ ዐሊ ግድር፣ ክልኦት ዲብ ገሉጅ፣ ክልኦት ዲብ ባርንቶ፣ ኦሮት ህዬ ዲብ ገርገፍ ክምሰልሁመ፣ ክልኦት ዲብ ከረን አቅሊም ዐንሰበ ዲብ መራክዝ ክልኩላም ምነ ጸንሐው ቶም። እሊ ክእነ ዲብ ሀለ፣ 25 ዲብ አቅሊም ምግብ፣ 14 ዲብ አቅሊም ጋሽ ባርካ፣ አርበዕ ህዬ ዲብ አቅሊም ዐንሰበ፣ እብ ዓመት 43 ዲብ እስብዳልያት መራዐየት ገብእ እግሎም ለጸንሐት መዋጥኒን እንደ ሐየው እስክ መሳክቦም ሱርሓም ህለው። እብ አሳስ እሊ፣ ዲብ ኤረትርያ እብ ዓመት ዕልብ ናይለ እብ ኮሮና ቫይረስ ለአትጸበጠው መዋጥኒን፣ እስክ እለ ዮም 2418 ባጽሕ ሀላ። 1824 ምን እሎም እንደ ሐየው ለትሳርሐው፣ ሰብዕ ለሞተው፣ 587 ህዬ ልሳዕ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት፣ 10 ፌብርዋሪ ሰነት 2021። ኤረትርዪን ስካን አውስትራልያ ዲብ መዲነት ሜልቦርን እብ ነያረት መህረጃኖም ዐየደው። አሚን ሀይሌ ተፋሲል እሊ ከበር እግል ለትለግናቱ። 21ይ መህረጃን ኤረትርዪን ስካን አውስትራልያ፣ ሐድረት ሓለት ኮሮና ቫይረስ እብለ አተ አግቡይ፣ እት ዮም 6 ፌብርዋሪ እብ መሻረከት ሕድድት ዲብ መዲነት ሜልቦርን እብ ነያረት ገብአ። እሊ ክሉ ዐማር ዲብ ወግም ለእቴት መሻረከት ለትርኤት ዲቡ ወጠንያይ ተጃምዕ፣ ዲብ ሐድረት ሓለት ዐድና ወመንጠቀትነ ክምሰልሁመ፣ ዲብ መጋብሀት ገሽለት ኮሮና ቫይረስ ወመሰዳዳይ ሸዐብ ወሕኩመት ኤረትርያ ለረከዘ ጀልሰት ክምሰልሁመ፣ ትልህያታት ዓዳት ለከምከመ ክምሰል ዐለ፣ ምነ አካን ለበጽሐተነ ሐብሬ ተአክድ። ቆንስል ዓም ኤረትርያ ዲብ አውስትራልያ ወኒውዚላንድ አሰይድ መሐሪ ተኸስቴ እግል መሻረከት ዲብ ለአስመዐያ ከሊመት፣ እት ሰነት 2020 እት ኩለ እዲና ለዘህረት ገሽለት ኮሮና ቫይረስ ዲብ ለትፈናተ መጃላት መንበረት ለከልቀተ ከሳር ዐባይ ዲብ ሸሬሕ፣ ዲብ ቀበት ዐድ ወካርጅ ለነብሮ መዋጥኒን እግል ለአርአወ መጋብሀት ዲብ ለሐምድ፣ ኤረትርዪን ስካን አውስትራልያ ዝያድ 200,000 ዶላር እንደ አትፋገርኩም፣ መሻረከት ናይ እላ ስርግልት መጋብሀት ምን ገአኩም ለለትሐብንቱ ቤላ። እት ደንጎበ አሰይድ መሓሪ እብ መናሰበት ለእትለ ሳምን እላ ለትትዓየድ 31ይት ሰነት ፊቃዶ ዐመልየት ፈንቅል እግል ኩሉ ሸዐብ ኤረትርያ ወቅዋት ድፍዑ ፈርሐቱ ሸርሐ። ወዚር ካርጅየት ኤረትርያ አሰይድ ዑስማን ሳልሕ እብ እትሳል ምን አስመረ እት ለሀበዩ ርሒብ ተውዲሕ ህዬ፣ ዲብ አውስትራልያ ለነብሮ መዋጥኒን መጦር ሸዐቦም ወሕኩመቶም እንደ ገብአው ወድዉ ለህለው ጸገም ሜዛን ውቅል ለልትሀየቡ ክምሰልቱ እንደ ሐበረ ህዬ፣ ዓዳትነ ወጅንስየትነ እግል ውላድኩም ወውላድ ውላድኩም ዲብ አውረሶት ትወዱ ለህሌኩም ጅህድ ሐምዴ ለለአስትህሉቱ ቤላ። ቴልል እዲነ ወናይ መንጠቀትነ እብ ለከስስ ለሀበዩ ተውዲሕ ርሒብ ህዬ፣ ወዚር ዑስማን፣ ክል መርሐለት አብካት ወተሐድያት ክምሰል በ ሐቆ ለሸርሐ፣ እግላ መጋብሀት እብ ጅህድ ትሩድ እንደ ተዐዴከሀ፣ እግለ አብካት እብ ዋጅብ በርበሮቱ ለጸንሐት ዓዳት ካድም ሸዐብ ኤረትርያ ክምሰልተ እንደ አመረ፣ ክል መዋጥን አምሩ እንደ አዜዳ፣ መዳሊቱ እት ዐውተ ዛይድ እግል ሊዴ፣ ልእከት ናይ እላ ለህሌነሀ መርሐለት ክምሰልተ ወደሐ። በራምጅ ሸቲል ሔሰት ፍገሪት እግል ትትረከብ ምኑ እብ ገበይ ድራሰት እግል ልግበእ ሰብ ምህነት ትወሰው። ተፋሲል እሊ ከበር ምን መሐመድ ሪስ መሐመድ ንታብዑ። እት ምዴርየት መንደፈራ ላልትሰርገል በራምጅ ሸትል እብ ዓመት እብ ሰብ ምህነት ለገብእ ህዬ እብ